हरि ओम भूर्भुवः स्वः तत्सवितुर्वरेण्यं भर्गो देवस्य धीमहि धियो यो नः प्रचोदयात्। ध्यानामूलं गुरुर्मूर्ति पूजामूलं गुरुर्पदं मंत्रमूलं गुरुर्वाक्यं मोक्षमूलं गुरुर्कृपा मोक्षमूलं गुरुर्कृपा। बोली महापुरुष अच्युतानंद जी की जय। सुधी जनी ज्ञानी गुणी मंडली आज अध्याय आलोचना को आपण मानक स्वागत जनाऊँ। आज मालिका वचन आलोचन आलोचना करने जाऊँगी भीष्म मालिका वर्णित क्षेत्र भीष्म कुंडीर महात्म्य विषय रे कौटी सी अच्छी भीष्म कुंडी आपण मैंने जानी थे कथा जे पितामह भीष्म आजन्म ब्रह्मचारी ने एवं मृत्युशज्या तले पड़ी थे भगवान कृष्ण निकट दुई हाथ जोड़ी कही हे गोविंद सरशज्या पड़ी मु सूर्यंकर उत्तराण को अपेक्षा करी किंतु वर्तमान सूर्यंकर उत्तराण है सूर्य उत्तराण गति कले मकर संक्रांति ठार देह मु छाड़ी इच्छा मृत्यु वरण करी किंतु गोटे दुख रहीगला जे मते पिंडदान करने तर्पण करने मो वंश कई रही मोर कई संतान रही भगवान कही हे पितामह तुमर कई संतान न था तुम्हें आजन्म ब्रह्मचारी हेले कौन हम तुमर जी पर्यटन संसार प्राणी माने संसार लोक माने निज पितृपुरुष उद्देश्य जितेबाला पिंडदान करेंगे जिते तर्पण करेंगे जे पर्यटन भीष्म तर्पण करना से पर्यंत तांकर पितृपुरुष माने इतर प्राणी माने तर्पण ग्रहण करेंगे ना। ये कथा आम अल्प बहुत पुराण जाचे महाभारतर किंतु हे सुधीजने भीष्म कुंडी ई भीष्म नुह क्यों भीष्म कुंडी विषय महापुरुष अच्युत आलोचना कर आज आम आलोचना करने जाऊे ना आपण मैंने जानी रुक्मिणी जी होती पिता भीष्मक एवं तांकर से भीष्म कुंडी नाम अनुसार से स्थान नाम हो भीष्म कुंडी कौटी अच्छी एवं सेठा विषय महापुरुष अच्युतानंद मालिकार कौन लिखिदी जाइए से विषय में आलोचना करवा बुझे एवं आलोचना शेष जड़े भक्तर ना कहवा से किए से भक्त कौन तार ना कौटी तार जन्म हो से रुक्मिणी भाईर नाम थिला कौन ना रुक्मण अच्युत महापुरुष लिखिले मालिकारे बोले बाबू रे भीष्म कुंडी जल क्षीरा प्राय होई बट जाए जीव भेदी अतीब गोपथ निगम भूई तीन दिने बसिथि तीन दिने बसिथि है सुजाने तीन दिने बसिथि तीन दिने बसिथि है सुजाने तीन दिने बसिथि। ज्ञानी गुणी मंडली सुधी जानी अच्युत महापुरुष लिखिले कुंडी कल्प आप पढ़ी जदि जानवे शिवकल्प नवखंड निर्घंटर मध्य महापुरुष लिखिंट कौन कहले बोले समय आसीब हे रामचंद्र से भीष्म कुंडी रही तार जल क्षीर प्राय होई बट जाए जीव बही से भीष्म कुंडीर जल क्षीर भलिया क्षीर वर्ण धारण करी
ଧଳା ବର୍ଣ୍ଣ ଜଳର ରଙ୍ଗ ଏ ସୁଧୀଜାନି କ୍ଷୀରର ବର୍ଣ୍ଣ ମଧ୍ୟ ଅଲଗା ନା। ତେଣୁ ସେଇ ଭୀଷ୍ମ କୁଣ୍ଡୀର ଜଳଟି କ୍ଷୀର ବର୍ଣ୍ଣ ଧାରଣ କରି ବଟ ପର୍ଯ୍ୟନ୍ତ ମହାପୁରୁଷ କହିଲେ ବହିଯିବ। ବଟ ଯାଏ ଯିବ ଭେଦି ଅତୀବ ଗୁପତ ନିଗମ ଏ ଭୂମି 3 ଦିନେ ହେବ ସିଦ୍ଧି। ଅତି ନିଗମ ଭୂମି ବୁଝିଲେ, ଏ ଭୂମିଟା ଅତି ନିଗମ ଭୂମି 3 ଦିନରେ ସିଦ୍ଧି। ସେତେବେଳେ ଏବଂ ଏକ ସିଦ୍ଧ ଭୂମି ଭାବରେ ସାରା ସଂସାର ଲୋକ ଜାଣିବେ। କେଉଁଠି ରହିଛି ଏ ଭୀଷ୍ମକୁଣ୍ଡୀଟା ରହିଛି କେଉଁଠି? ଜ୍ଞାନୀ ଗୁଣୀ ମଣ୍ଡଳୀ, କଟକରୁ ଯିବା ସାଲେପୁର, କଟକରୁ କେନ୍ଦ୍ରାପଡ଼ା ବାଟରେ ଗଲାବେଳେ ସାଲେପୁର ଭାଇଆ, ସାଲେପୁର ବାଁ ହାତୀ ଆପଣ ଯିବେ କୁଣ୍ଡୀ ନଗରାକୁ କହନ୍ତି। ଏ କ୍ଷେତ୍ର କହନ୍ତି କୁଣ୍ଡୀ ନଗର ବୁଝିଲେ, କାହିଁକି ନା ୟାର ଆକୃତି କୁଣ୍ଡ ଭଳି ହେଇଥିବାରୁ ଏହାକୁ କୁଣ୍ଡୀ ନଗର ବୋଲି ପଞ୍ଚସଖା ମାନେ ତାଙ୍କ ମାଳିକାରେ ଲେଖିଛନ୍ତି। ତେଣୁ ମହାପୁରୁଷ କହିଲେ ବାବୁରେ ସେଇ ଭୀଷ୍ମ କୁଣ୍ଡୀ ଯେଉଁ ରହିଛି ଆଉ କ'ଣ ତାର ମହାତ୍ମ୍ୟ ସେଠି ରହିଛି ନା ରୁକୁଣା ଚଉରା ରହିଅଛି ରାମ ଭୀଷ୍ମ କୁଣ୍ଡୀର କୂଳରେ ମଶାଲି ତୀବଣୀ ସୁବର୍ଣ୍ଣ ମଶାଲ ରହିଛି ପୁଣି ଗୁପ୍ତରେ ରହିଛି ପୁଣି ଗୁପ୍ତରେ ସୁଜନେ ରହିଛି ପୁଣି ଗୁପ୍ତରେ ରହିଛି ପୁଣି ଗୁପ୍ତରେ ସୁଜନେ ରହିଛି ପୁଣି ଗୁପ୍ତରେ। ରୁକୁଣା ଚଉରା ରହିଅଛି ରାମ ଭୀଷ୍ମ କୁଣ୍ଡୀର କୂଳରେ। ରୁକୁଣା ଚଉରା ଅର୍ଥାତ୍ ରୁକ୍ମିଣୀଙ୍କର ଚଉରା କ'ଣ ରହିଛନ୍ତି? କାହିଁକି ସେଠି ରୁକୁଣା ଚଉରା କୁହାଗଲା ଆପଣମାନେ ଜାଣିଥିବେ। ଅନେକ କହନ୍ତି ଦ୍ୱାପର ଯୁଗରେ ଭଗବାନ କୃଷ୍ଣ ରୁକ୍ମିଣୀକି ହରଣ କରିଥିଲେ। ହରଣ କେଉଁଠି ଶବ୍ଦ ଲଗାଯାଏ ନା କନ୍ୟାର ଇଚ୍ଛା ନଥିବ, କନ୍ୟାର ଇଚ୍ଛା ନଥିବ, ତା ଇଚ୍ଛା ବିରୁଦ୍ଧରେ ଯଦି ଜଣେ ତାକୁ ହରଣ, ଭୀଷ୍ମ ତ ହରଣ କରିଥିଲେ ନା ସ୍ୱୟଂବର ସଭାର ଭୀଷ୍ମ 3 କନ୍ୟାକୁ ଅମ୍ବା ଅମ୍ବିକା ଅମ୍ବାଳିକା ଇଏ 3 କନ୍ୟାକୁ ହରଣ କରି ନେଇ ଆଇଲେ ନାଇଁ। ଏଠି ହରଣ କୁହାଯିବ, ଇଚ୍ଛା ନଥିବ, ଜୋର ଜବରଦସ୍ତ ବଳପୂର୍ବକ ଯଦି ଜଣେ ତାଙ୍କୁ ନେଇଗଲା ତାହେଲେ ସେଠି ହରଣ କଲା, କନ୍ୟା ହରଣ କଲା। କିନ୍ତୁ ଭଗବାନ କୃଷ୍ଣ ରୁକ୍ମିଣୀକି ହରଣ କରିନାହାନ୍ତି ବୋଲି ମହାପୁରୁଷ ଅଚ୍ୟୁତାନନ୍ଦ କି ଜ୍ଞାନୀ ଗୁଣୀ ମଣ୍ଡଳୀ ସଥିଜାନେ ଆମେ ଆଲୋଚନା କରୁଛେ। ଆଜିର ମାଳିକା ବଚନ ବିଷୟ କ'ଣ ନା ଏଇ ଓଡ଼ିଶା ଭୂଖଣ୍ଡରେ ଭୀଷ୍ମ କୁଣ୍ଡୀଟି କେଉଁଠି ରହିଛି ଆଉ ସେ ଭୀଷ୍ମ କୁଣ୍ଡୀର ମାହାତ୍ମ୍ୟ ମହିମା କ'ଣ ମହାପୁରୁଷ ଯାହା ଲେଖିଛନ୍ତି ମାଳିକାରେ ସେ ବିଷୟ ଆଜି ଆମେ ଆଲୋଚନା କରୁଛେ। ମହାପୁରୁଷ କହିଲେ ବାବୁରେ ହରଣ ଶବ୍ଦଟି ସେଇଠି ଲାଗେ। ଇଚ୍ଛା ବିରୁଦ୍ଧରେ ବଳପୂର୍ବକ ଯଦି ଜଣେ କନ୍ୟାକୁ ତା ଇଚ୍ଛା ବିରୁଦ୍ଧରେ ହରଣ କଲା ତାହେଲେ ସେଠି ହରଣ ଶବ୍ଦ ଲାଗେ, ହରଣ କଲା ନେଇଗଲା ଯଦି ହରଣ କଲା। କିନ୍ତୁ ଭଗବାନ କୃଷ୍ଣ ରୁକ୍ମିଣୀକି ହରଣ କରିନାହାନ୍ତି। ରୁକ୍ମିଣୀ ତ ପତ୍ର ପଠେଇଥିଲା ନା ଏ ଆପଣଙ୍କୁ ତନ ମନରେ ମୁଁ ପତି ରୂପରେ ବରଣ କରିସାରିଛି, ତମ ଛଡ଼ା ଆଉ କାହାକୁ ମୁଁ ସ୍ୱାମୀ ଭାବରେ ଗ୍ରହଣ କରିବି ନାହିଁ, ବରଂ ଆତ୍ମହତ୍ୟା କରିଦେବି, ଗ୍ରହଣ କରିବି ନାହିଁ, ବରଣ କରିବି ନାହିଁ। ସାଲ୍ଲୋ ରାଜା ଶିଶୁପାଳ ସହିତ ବିବାହ ସ୍ଥିର ହେଇଥିଲା। ପିତା ଭୀଷ୍ମକ ଏବଂ ଭାଇ ରୁକ୍ମଣ ଇଏ ପ୍ରସ୍ତାବରେ ରାଜି ହେଇ ସାଲ୍ଲୋ ରାଜା ଶିଶୁପାଳ ଆସିକି ବର ବେଶରେ ବସିଛି। କିନ୍ତୁ ହେ ଜ୍ଞାନୀ ଗୁଣୀ ମଣ୍ଡଳୀ ରୁକ୍ମଣୀ ପତି ଭାବରେ ବରଣ କରିସାରିଛି ଭଗବାନ କୃଷ୍ଣକୁ। ଭଗବାନ କୃଷ୍ଣ ଏଇ ସର୍ତ୍ତ ଦେଲେ ସେବକ ହାତରେ ଏବଂ ଯିଏ ଆସିଥିଲେ କିଏ ଦୂତ ହେଇକିରି ତାକୁ ଖବର ଦେଲେ, କହିଲେ ଦେଖ ମୁଁ ରଥ ନେଇକି ଯିବି, ମୁଁ ପାଟି ଫିଟେଇବି ନାହିଁ, ମୁଁ କିଛି କହିବି ନାହିଁ, ନିର୍ଦ୍ଦେଶ କିଛି ଦେବି ନାହିଁ, ରଥ ରଖିବି ସେଠି। ଯଦି କନ୍ୟା ଆସିକି ମୋ ରଥ ଉପରେ ଆପଣା ଛାଇ ବସିଲା ତାହେଲେ ମୁଁ ପତ୍ନୀ ଭାବରେ ଗ୍ରହଣ କରିବି। ସେଇଆ ହିଁ ହେଲା। ସେଠି ରୁକ୍ମଣ ଚଉରା ଅଛି, ଯିଏକି ରୁକୁଣା ଚଉରା ରହିଅଛି ରାମ। ଆହୁରି ମଧ୍ୟ ରହିଛନ୍ତି କ'ଣ ନା ପଶ୍ଚିମ କୌମୁଖ ଭଗବତୀ ଜୟୀ ମୌନରେ ଥିବ ରହି ଚୌକି ବଟରେ ରାହସ ହୋଇବ ଦର୍ଶନ କରିବ ସେହି ଦର୍ଶନ କରିବ ସେହି ହେ ସୁଜନେ ଦର୍ଶନ କରିବ ସେହି ଦର୍ଶନ କରିବ ସେହି ହେ
ସୁଜନେ ଦର୍ଶନ କରିବ ସେହି। ଜ୍ଞାନୀ ଗୁଣୀ ମଣ୍ଡଳୀ ସୁଧୀ ଜଣେ ମହାପୁରୁଷ କହିଲେ ପଶ୍ଚିମକୁ ମୁଖ ଭଗବତୀ ଯହିଁ ମୌନରେ ଥିବ ରହି ସାକ୍ଷାତ ସେ ପାର୍ବତୀ। ଏ ସୁଧୀଜନେ ଆମେ ଅନେକ ଦିଅ ଦେବତାଙ୍କୁ ପୂଜା କରୁଛେ, ବିଭିନ୍ନ ଦେବାଦେବୀଙ୍କୁ ପୂଜା କରୁଛେ ବିଭିନ୍ନ ମାନସିକ ପୂରଣ ପାଇଁ, କିନ୍ତୁ ଯାଆନ୍ତୁ ଥରେ ସେଇ କୁଣ୍ଡି କଟକ, ସେଇ ଭୀଷ୍ମ କୁଣ୍ଡି ନିକଟରେ ଓଡ଼ିଶାରେ 5ଟା କଟକ କଥା ଆମେ କହିଛେ। ପ୍ରଥମ କଟକ ପୁରସ୍ତମ କଟକ ପୁରୀ, ଦ୍ୱିତୀୟ କଟକ ଅମରାବତୀ କଟକ ଛତିଆ, ତୃତୀୟ କଟକ ଅବିଭକ୍ତ ବାରାଣସୀ କଟକ, 4 ନମ୍ବର କଟକ ବିରାଟ କଟକ ଚୌଦ୍ୱାର, 5 ନମ୍ବର କଟକ ବିରଜା କଟକ ଯାଜପୁର। କିନ୍ତୁ ଆଉ ଗୋଟେ କଟକର ଏହି ଆଲୋଚନା ମହାପୁରୁଷ କଲେ, ତାର ନାମ ହେଉଛି କୁଣ୍ଡି କଟକ। କୁଣ୍ଡି କଟକ କେଉଁଠି ଅଛି? ସାଲେପୁର ଆପଣ ବାଁ ହାତି ଗଲେ ପଡ଼ିବ କୁଣ୍ଡି ନଗର କୁଣ୍ଡି କଟକ, ଯେଉଁଠି ଚୌକି ବଟ ରହିଛି କୁଣ୍ଡି କ୍ଷେତ୍ର। ତେଣୁ ମହାପୁରୁଷ କହିଲେ ସେଠି ଅଛି କ'ଣ ନା ମା ଭଗବତୀ ପଶ୍ଚିମକୁ ମୁହଁ କରି ରହିଛନ୍ତି। ଯେତେ ଆପଣ ଦେବାଦେବୀ ଦେବୀ ଦେଖିବେ, ମା ଭଗବତୀଙ୍କର ସ୍ଥାନ ଦେଖିବେ। ମା ଭଗବତୀ କହିଲେ ପାର୍ବତୀ, ପାର୍ବତୀ ସେ କ'ଣ କରନ୍ତି ନା ପଶ୍ଚିମକୁ ମୁହଁ କରିନଥିବେ, କିନ୍ତୁ ଏଇଠି ଆପଣ ଯାଆନ୍ତୁ ଦେଖିବେ ପଶ୍ଚିମକୁ ମୁହଁ କରିକି ଅଛନ୍ତି ଭଗବତୀ। କହିଲେ ପଶ୍ଚିମକୁ ମୁଖ ଭଗବତୀ ଜଇଁ ମୌନରେ ଥିବ ରହି ଚୌକି ବଟରେ ରାହାସ ହୋଇବ ଦର୍ଶନ କରିବ ସେଇ। ସେ ଚୌକି ବଟ ସେଇଠି ରହିଛି, ସେଇଠି ଦର୍ଶନ କରିବେ ଲୋକମାନେ, ଭଗବାନଙ୍କୁ ଦର୍ଶନ କରିବେ, ପ୍ରଭୁଙ୍କୁ ଦର୍ଶନ କରିବେ ଆଗାମୀ ଭବିଷ୍ୟତରେ। କହିଲେ ଶୁଣ ରାମ ଥାନ ରୁକ୍ମିଣୀ ହରଣ ଭଗବତୀ ପାରୁସରେ। ଭଗବତୀ ପାରୁସରେ ହେ ସୁଜନେ ଭଗବତୀ ପାରୁସରେ। ବଟ ଏକ ଶୋଭା ପାଉଅଛି ଦେଖ କୁଣ୍ଡି କଟକ ଦେଶରେ। ଶୁଣ ସୁଜନେ ଗୁଣୀ ବେଳ କାଳ ଆସିଲାଣି ହେ ଶୁଣ ସୁଜନେ ଗୁଣୀ। ମହାପୁରୁଷ ଲେଖିଛନ୍ତି ଏ କଥା, କହିଲେ ବାବୁରେ ସେଠି ଆଉ କ'ଣ ହେଉଥିବ ନା ସେଠି ଶୁଣ ରାମତାନ ରୁକ୍ମିଣୀ ହରଣ ଭଗବତୀ ପାରୁସରେ, ସେଇଠି ରୁକ୍ମିଣୀ ହରଣ କରିଥିଲେ ଭଗବାନ କୃଷ୍ଣ ବୋଲି ଅଚ୍ୟୁତାନନ୍ଦ ମହାପୁରୁଷ ମାଳିକାରେ ଲେଖିଲେ। ଆମେ କହୁନୁ, କିଏ କେତେ ମତ ଦିଅନ୍ତୁ, କିନ୍ତୁ ନା ରୁକ୍ମିଣୀ ହରଣ ଏଇଠି ହେଇଥିଲା ବୋଲି ଏଇ କ୍ଷେତ୍ରକୁ କହନ୍ତି ରୁକ୍ମିଣୀ ହରଣ ସ୍ଥାନ। ତେଣୁ ରୁକ୍ମିଣୀ ହରଣ ଭଗବତୀ ପାରୁସରେ ମା ଭଗବତୀ ଯେତେବେଳେ କନ୍ୟାମାନେ ବିବାହ ପୂର୍ବରୁ ଭଗବତୀ ବା ପାର୍ବତୀକି ପୂଜା କରିବାକୁ ଯାଆନ୍ତି, ନାଇଁ ଗୌରୀ ଗଣେଶ ପୂଜନ କରନ୍ତି, ତେଣୁ ଗୌରୀ ପୂଜନ ପାଇଁ ଯାଆନ୍ତି। ତେଣୁ ସେଇଠି ଭଗବତୀ ଅଛନ୍ତି ପଶ୍ଚିମକୁ ମୁହଁ କରିକି, ଯାଆନ୍ତୁ ଦେଖିବେ ଆପଣ ଭଗବତୀ ଅଛନ୍ତି। ତେଣୁ ସେଇ ଭଗବତୀକି ପୂଜା କରିବା ପାଇଁ ଯାଇଥିଲେ କି ନା ରୁକ୍ମିଣୀ, ସେଇଠି ପ୍ରଭୁ ତାଙ୍କୁ ପ୍ରଭୁଙ୍କ ସହିତ ସେ ଚାଲିଗଲେ। ତେଣୁ ସେଇ ବଟ ଏକ ଶୋଭା ପାଉଅଛି ଦେଖ କୁଣ୍ଡି କଟକରେ ଏକ ବଟ ଶୋଭା ପାଉଛି। ହୁଙ୍କା ଏବେ ପର୍ଯ୍ୟନ୍ତ ବଢ଼ୁଛି, ସେ ହୁଙ୍କା ବଢ଼ୁଛି ଧୀରେ ଧୀରେ, ବୁଝିଲେ। ଆଉ ସେଠି କ'ଣ ଅଲୌକିକ ରହିଛି, ଆପଣ ଯାହା ମାନସିକ ସେଠି କରିକି ଆସିବେ, ଯାହା ମାନସିକ କରିବେ ସେ କୁଣ୍ଡି କଟକ, ସେ ଭୀଷ୍ମ କୁଣ୍ଡି ନିକଟରେ ଏବଂ ସେଇ ରୁକ୍ମିଣୀ ହରଣ କ୍ଷେତ୍ରରେ ବା ଭଗବତୀଙ୍କ ନିକଟରେ ସମସ୍ତ ମନୋକାମନା ମନୋବାଞ୍ଛା ପୂର୍ଣ୍ଣ ହେବ ବୋଲି ଅଚ୍ୟୁତାନନ୍ଦ ମହାପୁରୁଷ ମାଳିକାରେ ପ୍ରମାଣ ଦେଲେ। ପୁଣି କ'ଣ କହିଲେ ବାବୁରେ, ବେନିଲିଙ୍ଗ ତହିଁ ଗୁପ୍ତରେ ଥିବେ ବେଳାକୁ ହେବେ ବାହାର ନୀଳକେଶରୀ ଯେ ନାମ ହୋଇଥିବ ଆବର ଶଙ୍କରେଶ୍ୱର। ଆବର ଶଙ୍କରେଶ୍ୱର ହେ ସୁଜନେ ଆବର ଶଙ୍କରେଶ୍ୱର। ଆବର ଶଙ୍କରେଶ୍ୱର ହେ ସୁଜନେ ଆବରେ ଶଙ୍କର ସ୍ୱର। ଭବିଷ୍ୟତରେ ସେଠି ବେନି ଲିଙ୍ଗ ଗୁପ୍ତରେ ରହିଛନ୍ତି, ସେ ଭବିଷ୍ୟତରେ ସେ ଲିଙ୍ଗ ଅର୍ଥାତ୍ ଦେବଦେବ ମହାଦେବ ସେଠି ପ୍ରକଟ ହେବେ। ପାତାଳି ଆମେ କେତେ ଜାଗାରେ ସବୁ ସ୍ଥାପିତ ଶିବଲିଙ୍ଗ ସ୍ଥାପିତ କରିକି ପୂଜା କରୁଛେ ବିଭିନ୍ନ କ୍ଷେତ୍ରରେ। ଅନେକ କହନ୍ତିନି ନାଇଁ ନାଇଁ ସେଠି ଅମୁକ ଏଇ ଜାଗାରେ ଯେଉଁ ଶିବ ଅଛନ୍ତି ଶିବଲିଙ୍ଗ ରହିକି ପୂଜା ପାଉଛନ୍ତି, ସେ ପାତାଳ ଫୁଟିକି ବାହାରିଛନ୍ତି, ନାଇଁ ଆପଣା ଛାଏଁ ପ୍ରକଟ ହେଇଛନ୍ତି। କିନ୍ତୁ ଆମେ ସ୍ଥାପନା କରୁଛେ ବିଭିନ୍ନ ମନ୍ଦିରରେ, ଶିବ ମନ୍ଦିରରେ ଶିବଲିଙ୍ଗ ସ୍ଥାପନା କରି ପୂଜା କରୁଛେ, କିନ୍ତୁ ଅନେକ କ୍ଷେତ୍ର ମଧ୍ୟ ଶିବାଳୟ ମଧ୍ୟ ପାତାଳୀୟ ରହିଛନ୍ତି, ପାତାଳ ଫୁଟିକି ବାହାରିଛନ୍ତି, ମାଟି ତଳୁ ବାହାରିଛନ୍ତି।
ତେଣୁ ସେଇ କଥା କହିଲେ କହିଲେ ବାବୁରେ ସେଠି ଦୁଇଟି ଲିଙ୍ଗ ଗୁପ୍ତରେ ଥିବେ କୋଉଠି ନା ସେଇ କୁଣ୍ଡି କ୍ଷେତ୍ର କଟକରେ ବା ଭୀଷ୍ମ କୁଣ୍ଡି ନିକଟରେ ଗୁପ୍ତ ବେଳକୁ ହେବେ ବାହାର ଯେଉଁ ଦୁଇଟି ଲିଙ୍ଗ ବାହାରିବେ ଜଣେ ହେବେ ନୀଳକିଶୋର ଆଉ ଜଣେ ହେବେ କିଏ ନା ଆବର ଶଙ୍କରେଶ୍ୱର ନୀଳକିଶୋର ଶଙ୍କରେଶ୍ୱର ଭାବରେ ଦୁଇଟି ଶିବଲିଙ୍ଗ ବାହାରିବେ ମସ୍ତକରେ ଜଟା ତଳେ ଲୋଟୁଥିବ ତାଣ୍ଡବ ନୃତ୍ୟ ହୋଇବ ତାଣ୍ଡବ ନୃତ୍ୟ ହୋଇବ ହେ ସୁଜନେ ତାଣ୍ଡବ ନୃତ୍ୟ ହୋଇବ ରାସ ବେଦୀ ଯେ କନକ ଦୁର୍ଗାର ପାରସରେ ପୁଣି ହେବ ଶୁଣ ସୁଜନେ ଗୁଣି ବେଳ କାଳ ଆସି ଲାଡ଼ି ହେ ଶୁଣ ସୁଜନେ ଗୁଣି बोलिए महापुरुष अच्युतानंद जी की ଜୟ। ज्ञानी गुणी मंडली स्वती आम आलोचना करुचे आज मालिका वचन विषय कौन ना मालिका वर्णित से क्षेत्र जार नाम हूँ भीष्म कुंडी तेणु महापुरुष कहले कहले बाबूरे जे मस्तक जटा तले लोटुव तांडव नृत्य होइब से जो देवदेव महादेव प्रकट हेबे मस्तक जटा तांगर तले लोटुव बोली मालिकार लिखा अच्छी अर्थ जे आपण मैंने देखुवे कौ जटा ना जो बट चौकी बटटे रही जो बट वृक्षटे रही देखिए से जाकि हाथी शुंड भलिया तार रही कौन मूलटी कहले से जो बट वृक्षटी रही चौकी बट तार जो बट वृक्षर ओहल सबुजाक आसिक कौन हेब महापुरुष कहते कहले बाबू रामरे से शिवलिंग पर्यंत से ओहल गुड़िक आसो मस्तक जटा तले लोटुव कहार से बटवृक्षर तांडव नृत्य होइब राहस बेदी जे कनक दुर्गार पारुषरे पुणी हेब आउ बटेश्वर जय भगवती छंती साक्षात से पार्वती पश्चिम भागरे महाड़ रे सिद्ध साधु विहरती सिद्ध साधु विहरती है सुजने सिद्ध साधु विहरती सिद्ध साधु विहरती है सुजने सिद्ध साधु विहरती महापुरुष कहले कहले बाबूरे आउरी सेठार महात्म्य कौन ना से गोरु गोबर गोटे धारटी सृष्टि गोबरी नई आज सृष्टि कौट गोबरी नदी प्रवाहित गोबरी आई गोबरी कूले कूले अनेक सन्थ महात्मा मानकर जन्म होती अच्युत कहते आई गोबरी नदी एक धार जाइए जार नाम हूँ कौन जरिया जरिया नदी जोटी आपण मैंने जानते विश्व भातृत्व दिव्यात्मा परिषद अच्युत गुप्त ब्रह्म संघ खिदिज्योति आश्रम स्वर्ण क्षेत्र महंगा रजी होचन ठाकुर केशव सुंदर तांकर जोटी जन्मस्थान से जरिया नदी कूल गुप्त गंगा जमुना सरस्वती भाव में से जरिया होची विख्यात ये गोबरी एक शाखा बाहरी जाइछन आ ये गोबर धीरे धीरे गोटे जलस्रोत होगी गोबरी नदीर सृष्टि कौटू नाई भीष्म कुंडी निकटर बोली मालिकार अच्युत कहले तेणु हे ज्ञानी गुणी मंडली पुनः महापुरुष कहले बटेश्वर जई भगवती चंदी साक्षात से पार्वती जो बटेश्वर भगवती नहांती से साक्षात पार्वती बोली अच्युत लिखिले आओ पश्चिम भागरे महाड़ बन सिद्ध साधु विहरंत सिद्ध साधु माने सेठारे विचरण करुचनी अति पवित्र अति मनोरम अति सिद्ध स्थान से आपण माने जानतु से क्षेत्र टी दर्शन करी आसंतु एवं जोटी अच्छी माँ भगवती तांको दर्शन करंतु समस्त मनोवांछा मनोकामना पूर्ण हेब बोली अच्युतानंद प्रमाण देले पुनश्च कहले बाबूरे ते चौकी बहटरे लीला चाटीब बसी अच्छी जोग माया द्वादश दिवस शिव महोत्सव मने रखी मने रखी हे सुजने मने रखी
ଏହା ମନେ ରଖିଥିବୁ ଏହା ହେ ସୁଜନେ ମନେ ରଖିଥିବୁ ଏହା बोले आग को चौकी बटरे लीला चहटिब बसी अच्छी जोग माया सी चौकी बट से रही मालिका वर्णित ये क्षेत्र से आग को लीला चहटिब बसी अच्छी जोग माया से रही आओ केते दिन से राहस हम ना द्वादश दिवस हेब महोत्सव मने रखिथेबो या द्वादश दिवस कहले 12 दिन आग को आप लिखिक रखु मालिका वर्णित एक महोत्सव से चौकी बटरे हेब आग को कई दिन 12 दिन से महोत्सव हेब चारिदिक भक्त माने सेठी आसी मिलन हेबे भेटा बेटी हेबे ये अति पवित्र पुण्य क्षेत्र सिद्ध स्थान तेणु हे ज्ञानी गुणी मंडली आम विभिन्न स्थान जाऊँचे तीर्थ करिया जाऊँचे काशी गंगा गया विभिन्न स्थान किंतु ये क्षेत्र से काशी गंगा गया भली अति पवित्र क्षेत्र चौकी बट बा भीष्म कुंडी बुझे कुंडी नगर भीष्म कुंडी सेठारे जल रही आप जानते से दर्शन कर आसवे से स्थानर प्रभाव आपण पड़ो अनेक उपकार आप पाइबे से स्थान को गले परीक्षा कर देखते मानसिक आपणकर पूरण हो तेणु ये ज्ञानी गुणी मन महापुरुष कहले बाबूरे यही सेठारे ये कुंडी नगर बा भीष्म कुंडीर ये महिमा महात्म्य रही सालेपुर आप बाहाती गले पड़ो से क्षेत्र जानतु थे आज तो समय ही तो आसंत को बाणी की विराम देवा प्रभुंकर नाम नहीं कि आउ थे तेणु हे ज्ञानी गुणी मंडली सुधीजानी आज तो समय ही तो आसंत बाणी की विराम देवा प्रभुंकर नाम नहीं कि जड़े भक्तर ना कह कि से भक्त कौन तार ना कौट तार जन्म हो बोले कुंडी नगर देशे भक्त मोरा जन्म होइबे पुणी जन्म होइबे पुणी हे सुजने जन्म होइबे पुणी राम बनमाली दुई जन तई भक्तंको से हो गाणी सुन सुजने गुणी बेल काल आसी लाणी हे सुन सुजने गुणी सुधीजानी ज्ञानी गुणी मंडली से कुंडी नगर भीष्म कुंडी निकटरे दुई जन भक्त जन्म होते बोली अच्युतानंद महापुरुष मालिकार लिखिले कौन तांकर नाम ना राम बनमाली राम एवं बनमाली ये दुई जन भक्त से भीष्म कुंडी निकटरे बा कुंडी नगर निकटरे जन्म होते आम तो भक्तर ना कहलु आपण मैंने ठाब करेंगे आज तो समय ही तो आसंत बाणी की विराम देवा से प्रभुंकर नाम नहीं हरे कृष्ण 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 हरे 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 राम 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 हरे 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 कृष्ण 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 हरे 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 राम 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 हरे हरे ज्ञानी गुणी मंडली सुधीजानी आज आसंत बाणी के ठारे विराम देवा पुणी आसंता अध्याय भेट होगा रहुचु हरि ओम शांति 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 सर्वारिष्ट सुशांति भवतु। प्रार्थना आम आनंदर उत्सव।